ເອົາມື້ນັ້ນເຮົາພໍ້ເຫຼັກໄຫຼເດ້. ກໍເຮົາກໍສວດ ສວດໄປຊົ່ວໂມງໜຶ່ງ ຍ່ອຍລົງມາ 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 ກໍເລີຍເອີ້ນເລັ່ງໄປເບິ່ງ ເລັ່ງ ເຫຼັກໄຫຼ ສ່ອງໄຟເບິ່ງ ຫຶ ວ່າຊັ້ນ ອອກມາຈາກຮັງເດ້ ຍ່ອຍລົງມາສ່ຳຫົວນິ້ວໂປ້ນີ້ລະ ຢຳມາວມາວຢູ່ ກໍຍືດເຂົ້າຍືດອອກ. ຖ້າຄຸຍກັບເລັ່ງ ລອງໃຈນະ ລອງໃຈມັນເບິ່ງ ເອົາບໍ່ເລັ່ງ ເພິ່ນນີ້ກໍຮູ້ສະໄຕເຮົາ ບໍ່ເອົາ ເພິ່ນນະ. ເຮົາກໍເລີຍບອກເຈົ້າທີ່ເຈົ້າທາງມັນວ່າ ເຮົາບໍ່ເອົາເດ້ເຫຼັກໄຫຼ ເຮົາຊິເອົາເຖິງເຈັດຄົນນະຄືນ ເຮົາຂໍເອົາເຫຼັກໄຫຼຄືນໄປ ເຮົາບໍ່ເອົາ ເຮົາຊິເອົາຄົນນະຄືນ. ມັນກະຢູ່ຫັ້ນຄືເກົ່າລະ ຫ້ອຍຍືດ ຍືດເຂົ້າຍືດອອກ. ແລ້ວບາດນີ້ກະຈົນໄປພໍ້ຫັ້ນລະ ໃນຊົ່ວໂມງຕໍ່ມາ ກະຖືວ່າເປັນສັດຈະຕໍ່ກັນ ແຕ່ກະຢ່າເຂົ້າໄປເອົາ ບອກໄດ້ວ່າບໍ່ມີຜູ້ໃດທີ່ຈະສາມາດເອົາເຫຼັກໄຫຼຈາກຖ້ຳນີ້ໄດ້. ສັກສິດ. ແມ່ນ ແຕ່ອັນຄັນມື້ນັ້ນ ຖ້າເຮົາເອົາ ກະຊິບໍ່ໄດ້ໝູ່ໂຕກັບອອກມາ ເຮົາຄິດວ່ານະ. ກະເລີຍອະທິຖານບອກວ່າ ເຮົາບໍ່ເອົາເດີເຫຼັກໄຫຼ ເພາະໂດຍປົກກະຕິສ່ວນໂຕແລ້ວເນີ້ຍ ເຮົາໄປຖ້ຳໃດກະຊ່າງ ເຮົາໄປເຮັດ ເຮົາໄປ ວ່າແຕ່ເຮົາສວດໄດ້ໂລດ ແຕ່ເຮົາມັກເບິ່ງຊື່ໆວ່າເຫຼັກໄຫຼໝ່ອງນີ້ ນ້ຳເຫຼັກໄຫຼໝ່ອງນີ້ເປັນປະມານໃດ ປະມານໃດ ເຮົາບໍ່ເອົາ ເຮົາບໍ່ເອົາຈັກເທື່ອ ເພາະວ່າຄິດວ່າອີ່ຫຍັງກະບໍ່ດີສ່ຳຄຸນງາມຄວາມດີຢູ່ນຳຕົວເຈົ້າຂອງ ກະເລີຍເລືອກທີ່ຈະບໍ່ເອົາ. ໄປຖ້ຳໃດກະພໍ້ເດ້ ພໍ້ດູເຫຼັກໄຫຼນີ້ ກະເລີຍອະທິຖານວ່າ ນີ້ລະ ຂໍເອົາຄົນກັບຄືນມາ ໃນຊົ່ວໂມງຕໍ່ມາກະຈັ່ງໄປໄດ້ກັບຄືນມາ ເຮົາເຖິງໄດ້ພາໂຕຂຶ້ນມາອອກຈາກຖ້ຳເປັນອັນຄົນແລກ. ມື້ນັ້ນ ອັນ ມຸດຖ້ຳແຄບໆມານຳກັນ ຜົມນຳໜ້າຕໍ່ໄປ ເພິ່ນຢູ່ຕົງກາງ ແລ້ວໃຫ້ນ້ອງອີກຄົນໜຶ່ງປິດທ້າຍ ເພິ່ນກໍເຈັບເນາະ ມັນຊິມີຊ່ວງນີ້ມັນເປັນຄ້ອຍລົງມາ ມັນສະໂລບລົງມາແມ່ນບໍ່ລະ ມັນຊິເປັນລື່ນໆແດ່ ໄອ້ສ່ວນຕົວນີ້ກໍຕິດຫຼິ້ນເດ້ ບໍ່ຢາກໃຫ້ເພິ່ນຄຽດນະນະ ບໍ່ຢາກໃຫ້ເພິ່ນຄຽດ ແລ້ວກໍບໍ່ຢາກໃຫ້ຄົນໃນທີມຄຽດ ເພິ່ນສະໄລອອກມາ ກົ້ນມັນກໍໄປຟາດ ເຕ້ວ ຮ້ອງຕາຍຢູ່ໃນຖ້ຳ ຢູ່ໃນຖ້ຳ ຢູ່ ເຮັດງານມັນກໍຄຽດເນາະ ຊີຣຽສຫຼາຍມັນກໍບໍ່ດີ. ແຕ່ຢູ່ໃນຍິນສຽງເຄາະຕະຫຼອດ. ໄດ້ຍິນສຽງເຄາະຕະຫຼອດ. ແຕ່ວ່າເຮົາເຄາະສົ່ງສັນຍານວ່າ ບໍ່ມີໃຜຕອບ ຍິນຫຼາຍມື້ແລ້ວ. ແລ້ວເຮົາເຄາະ ເຄາະ ເຄາະ ເອົາ ເຂົາຄືບໍ່ເຄາະຕອບ ບັດເຂົາເຄາະເຮົາຍິນດີ. ຮະ? ຍິນຕະຫຼອດເລີຍ. ມີຄົນເຄາະຕະຫຼອດ. ເວົ້າຄວາມຝັນສູ່ຄົນເບິ່ງ ຜູ້ຟັງເບິ່ງແດ່ວ່າ